ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܕܣܕܪܐ ܬܪܝܢܐ. ܐܝܬܠܢ ܬܡܡܬܐ ܕܣܕܪܐ، ܦܚܠܬܐ، ܕܕܪܫܐ ܬܡܝܢܝܐ. ܗܘ ܩܪܝܬܘܢ ܠܗ ܠܝܟܘܢ ܓܘ ܕܪܫܐ ܐܚܪܢܐ، ܒܣ ܕܝܐ ܓܝ ܒܩܪܝܢ ܠܝܟܘܢ ܬܐ ܗܘܐ ܠܝܟܘܢ ܠܐ ܕܝܬ ܡܦܠܛܚ ܠܗ ܕܘܪܫܐ. ܦܟܪܐ ܐܠܝܟܘܢ ܡܦܠܛܚ ܠܗ. ܡܦܠܛܚ ܠܗ ܕܘܪܫܐ ܕܝܗ، ܕܠܐ ܗܘܚ ܚܫ ܡܢ ܬܚܡܢܬܢܝ. ܩܪܝܢ ܠܝܟܘܢ ܗܪ ܒܣ ܩܪܝܐ. ܪܝܫܐ. ܪܝܫܐ ܣܝܡ ܠܥܠ ܡܢ ܓܘܫܡܐ. ܠܥܠ ܡܢ ܓܘܫܡܐ. ܥܒܝܕ ܒܗ ܚܕ ܦܘܡܐ ܘܚܕ ܢܚܝܪܐ. ܘܬܪܬܝܢ ܥܝܢ̈ܐ ܘܬܪܬܝܢ ܐܕܢ̈ܐ. ܟܠ ܐܢܫ ܒܝܕ ܦܘܡܐ ܐܟܠ ܘܫܬܐ، ܒܝܕ ܢܚܝܪܐ ܣܩ ܪܝܚܐ، ܒܝܕ ܥܝܢ̈ܐ ܚܙܐ ܟܠ ܡܕܡ، ܒܝܕ ܐܕܢ̈ܐ ܫܡܥ ܩܠܐ. ܣܥܪܐ ܕܬܠܬܝܐ ܗܘܐ ܐܘܟܡܐ ܐܘ ܫܥܘܬܐ. ܣܥܪܐ ܕܝܢ ܕܣܒ̈ܐ، ܐܝܢܐ ܫܥܪܐ ܕܣܒ̈ܐ ܗܘܐ ܚܘܪܐ. ܬܐܙܢ ܕܘܪܫܐ ܐܡܪܬ ܠܗ ܠܝܟܘܢ ܗܕܟܐ. ܗܕܟܐ ܡܢ ܠܒܝܢ ܐܡܪܬ ܠܗ ܠܝܟܘܢ ܕܝܐ ܒܟܬܒܢ ܠܝܟܘܢ ܬܢ ܩܠܝܬܘܢ ܠܗ. ܡܢܐ ܐܝܬ ܥܠ ܪܝܫܐ؟ ܐܟܐ ܥܠ ܪܝܫܐ ܐܝܬ، ܥܠ ܪܝܫܐ ܐܝܬ ܪܒܐ ܡܢܕܝܢ̈ܐ ܐܝܬܠܢܝ. ܐܟܐ ܥܠ ܪܝܫܐ ܠܐ ܟܬܒܚ ܠܗ، ܡܐ ܒܟܬܒܢܝ؟ ܐܕܢܐ ܣܦܝܩܘܢܐ ܒܟܬܒܢܝ. ܥܠ ܪܝܫܐ ܐܝܬ ܣܥܪܐ. ܣܥܪܐ. ܐܝܬܠܢܝ ܣܥܪܐ ܒܪܝܫܐ، ܡܢ ܐܝܬܠܢܝ؟ ܐܘܐ ܓܝ ܟܠܗ ܬܒܥܬ ܪܝܫܐ ܝܠܗ. ܐܝܬܠܢܝ، ܡܐ ܐܚܪܢܐ ܐܝܬܠܢܝ؟ ܐܝܬܠܢܝ ܟܬܒܢ ܠܝܟܘܢ، ܐܝܬܠܢܝ ܥܝܢ̈ܐ. ܥܝܢ̈ܐ. ܐܝܬܠܢܝ ܢܬܝܬܐ ܒܟܬܒܢ ܠܗ. ܩܕ ܝܕܥܝܬܘܢ، ܢܬܝܬܐ. ܐܝܬܠܢܝ ܢܚܝܪܐ. ܠܐ ܟܬܒܢ ܒܪܝܙܐ ܓܝ ܕܘܣ ܝܠܗ ܢܚܝܪܐ. ܐܝܬܠܢܝ ܦܘܡܐ. ܣܥܪܐ ܘܥܝܢ̈ܐ ܘܢܬܝܬܐ، ܢܚܝܪܐ ܘܦܘܡܐ، ܐܢܐ ܟܠܗ ܐܝܟܐ ܝܠܗ؟ ܐܢܐ ܟܠܗ ܗܘܠܗ ܒܪܝܫܐ، ܡܘܚܐ ܓܝ ܗܘܠ ܓܘܝܐ. ܒܝܬ. ܘܕܬܪܝ ܝܥܢܝ. ܡܢܐ ܓܘܢܐ ܕܣܥܪܐ ܕܪܝܫܟ؟ ܡܢܐ ܓܘܢܐ ܕܣܥܪܐ ܕܪܝܫܟ؟ ܗܘܠ ܡܪܐ ܣܥܪܐ ܕܪܝܫܝ ܐܝܬܘ، ܘܐܬܝܠܗ ܟܘܡܐ ܒܟܬܒ ܟܘܡܐ، ܘܐܬܝܠܗ ܫܥܘܬܐ ܒܟܬܒܚ ܫܥܘܬܐ. ܟܬܒܚܢܝ ܣܗܡܐ ܙܘܕܐ ܟܘܡܐ ܝܗܘܐ، ܬܡܪܚܢܝ ܐܘܟܡܐ. ܚܙܐ ܐܟܐ ܐܘܟܡܐ ܝܠܗ ܐܡܝܪܘܢ ܟܘܡܐ. ܐܘܟܡܐ. ܬܡܪܚܢܝ ܟܘܡܐ. ܐܘܟܡܐ. ܝܠܗ ܟܘܡܐ. ܐܘܟܡܐ. ܘܐܬܝܠܗ ܫܥܘܬܐ ܒܟܬܒ ܫܥܘܬܐ. ܫܥܘܬܐ. ܒܣ ܟܠܗ ܣܗܡܐ ܙܘܕܐ ܐܘܟܡܐ ܝܗܘܐ، ܠܐ ܟܘܡܐ ܟܘܡܐ. ܟܘܡܐ ܟܘܡܐ. ܫܥܘܬܐ ܚܢܫܝ ܬܝܗܘܐ ܙܪܥܐ. ܓܡܠ. ܫܠܡ ܠܦܬܚܡܐ ܗܠܝܢ، ܡܬܡܡ ܠܢ ܦܬܚܡܐ. ܫܠܡ ܠܦܬܚܡܐ ܗܠܝܢ، ܡܪܐ ܡܬܡܡ ܠܗ ܐܢܐ ܦܬܚܡܐ. ܐܟܐ ܡܪܐ ܒܝܕ ܣܦܝܩܘܢܐ، ܐܝܐ ܚܕ ܣܦܝܩܘܢܐ. ܒܝܕ ܐܕܢܐ ܐܝܐ ܬܪܝ. ܒܝܕ ܐܝܐ ܬܠܬܐ. ܐܝܐ ܐܪܒܥܐ. ܐܪܒܥܐ ܣܦܝܩܘܢ̈ܐ ܐܝܬܠܢܝ. ܟܬܒܢ ܠܗ ܒܩܠܡ ܣܡܘܩܐ ܩܕ ܐܙܠ ܪܫ ܕܝܚܐ. ܐܟܐ ܡܪܐ ܫܠܡ ܠܦܬܚܡܐ ܗܠܝܢ. ܐܢܝ ܗܘܠܗ ܗܘܠܢܝ ܘܐܚܢܝ ܐܢܐ ܣܦܝܩܘܬܐ ܡܛܚܢܝ. ܐܘܟ ܡܪܐ ܒܝܕ ܚܙܝܢܐ. ܡܘܕܝ ܚܙܚܢܝ؟ ܒܝܕ ܚܙܝܢܐ، ܡܘܕܝ ܚܙܚ؟ ܢܚܝܪܐ، ܦܘܡܐ، ܢܬܝܬܐ؟ ܠܐ، ܐܝܢܐ ܡܐܝ ܚܙܚܢܝ؟ ܒܥܝܢ̈ܐ، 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 ܒܥܝܢ̈ܐ. ܒܥܝܢ̈ܐ ܚܙܚܢܝ، ܒܥܝܢ̈ܐ، ܒܥܝܢ̈ܐ ܚܙܚܢܝ. ܫܡܥܢܐ، ܒܡܐܝ ܫܡܥܚܢܝ ܩܠܐ؟ ܫܡܥܢܐ. ܒܝܕ ܐܕܢ̈ܐ، ܒܝܕ ܢܬܝܬܐ، ܐܕܢ̈ܐ، ܒܝܕ ܐܕܢ̈ܐ، ܒܝܕ ܐܕܢ̈ܐ، ܠܐ ܡܒܝܘܢܐ، ܒܝܕ ܐܕܢ̈ܐ، ܐܕܢ̈ܐ. ܣܩܢܐ، ܣܩܢܐ، ܓܪܫܚ ܗܘܐ، ܫܩܠܚ ܪܝܚܐ، ܒܡܐ؟ ܣܩܢܐ. ܒܝܕ ܢܚܝܪܐ. ܢܚܝܪܐ، ܝܥܢܝ ܢܚܝܪܐ. ܒܝܕ ܢܚܝܪܐ. ܐܟܠܢܐ، ܝܐܟܠܚ ܐܢܝ ܘܫܬܚ ܐܢܝ، ܡܐ ܐܟܠܢܐ؟ ܒܝܕ ܦܘܡܐ. ܦܘܡܐ، ܒܝܕ ܦܘܡܐ، ܝܐܟܠܚ ܘܫܬܚ ܘܡܨܘܬܚ ܒܝܕ ܦܘܡܐ. ܒܝܕ ܦܘܡܐ، ܐܦ ܐܝܐ ܦܪܩ ܠܗ. ܕܐܙܠܚ ܕܪܫܐ ܬܫܝܥܝܐ. ܐܝ ܡܫܚ ܠܗ، ܐܝ ܡܫܚ ܠܗ ܒܟܬܒܚ ܕܪܫܐ ܬܫܝܥܝܐ. ܦܪܩ ܠܗ ܝܥܢܝ ܡܪܝܫܐ، ܩܡ ܝܕܥܚ ܠܗ ܪܝܫܐ، ܩܡ ܝܕܥܚ ܠܗ ܡܢܕܝܢ̈ܐ ܕܝܠܗ ܪܝܫܐ. ܕܪܫܐ ܬܫܝܥܝܐ، ܦܪܥܐ ܕ42، ܐܝܢܝ ܝܠܗ؟ ܡܛܪܐ. ܡܛܪܐ. ܟܠܢ ܝܕܥܚ ܡܛܪܐ، ܡܠ ܝܕܥܚ؟ ܡܛܪܐ. ܡܛܪܐ، ܐܪܝܢܐ. ܡܐܝ ܡܦܠܚܐ، ܚܕܟܡܐ ܝܡܪܝ ܡܛܪܐ، ܚܕܟܡܐ ܝܡܪܝ ܐܪܝܢܐ، ܡܛܪܐ. ܕܗ، ܦܠܚܐ ܟܬܒܐ ܒܠܢ ܠܘܚܐ، ܒܠܢ ܦܚܠܬܐ ܠܟܬܒܐ، ܐܝܕܢ ܦܪܝܫܐ. ܦܪܥܐ ܕ42. ܡܛܪܐ. ܒܚܕ ܡܢ ܝܘܡܝ ܣܬܘܐ، ܐܙܠ ܦܘܠܘܣ ܥܡ ܐܒܘܗܝ ܠܡܣܥܪ ܕܐܕܗ ܕܟܪܝ ܗܘܐ. ܩܘܠ ܐܝܐ ܕܟܪܝ ܗܘܐ. ܕܟܪܝ ܗܘܐ. ܕܐ. ܕܟܪܝ ܗܘܐ. ܕܟܪܝ. ܕܟܪܝ. ܡܠܐ ܠܐ ܣܟܬܐ ܕܟܪܝ، ܟܠܐ ܕܟܪܝ ܗܘܐ. ܕܟܪܝ ܗܘܐ. ܕܟܪܝ ܗܘܐ. ܐܟܐ ܐܝܬܠܢ ܚܕ ܣܪܛܐ ܠܦܪܝܫܐ ܕܝܗ. ܕܟܪܝ ܗܘܐ. ܐܝܐ ܟܬܒܚ ܠܗ ܒܣ ܠܐ ܩܪܝܐ، ܡܠܐ ܟܬܝܒܐ ܠܝ. ܟܬܝܒܐ ܠܝ ܒܣ ܠܐ ܩܪܝܐ ܠܗ. ܕܟܪܝ ܗܘܐ. ܕܟܪܝ ܗܘܐ. ܚܙܝܐ ܠܢ. ܕܟܪܝ ܗܘܐ. ܫܡܝܐ ܦܪܝܣܘܬ، ܐܦ ܦܪܝܣܘܬ، ܚܘܪ ܕܐܟܝ ܟܬܒܢܗ. ܦܪܝܣܘܬ. ܦܪܝܣܘܬ. ܚܘܪ ܐܝܐ ܗܐ. ܐܝܐ ܗܐ، ܡܠܐ ܟܬܝܒܐ ܠܝ. ܒܣ ܐܟܐ ܡܬܢ ܐܘ ܣܪܛܐ ܪܝܫܐ ܕܝܗ، ܝܥܢܝ ܠܒܛܠܬܐ. ܠܐ ܩܪܝܢܗ، ܟܬܝܒܐ ܠܝ ܒܣ ܠܐ ܩܪܝܢܗ، ܒܟܬܒܚ ܠܗ ܒܣ ܠܐ ܩܪܚ ܠܗ. ܦܪܝܣܘܬ. ܦܪܝܣܘܬ. ܚܙܐ. ܦܪܝܣܘܬ ܒܥܢܢ̈ܐ، ܒܥܢܢ̈ܐ ܘܟܡܬܐ. ܘܡܢ ܫܠ، ܘܡܢ ܫܠ. ܐܝܐ ܐܝܡܢ ܕܦܫܝܠܐ ܢܘܢ ܠܐܝܐ، ܒܣ ܗܘܠܗ ܡܨܠܬ ܚܕ ܚܕ ܒܬ ܥܒܕܢ ܠܗ ܚܘܪ ܡܠܝܐ ܚܕ. ܘܡܢ ܫܠ ܫܪܝ ܡܛܪܐ ܫܦܝܥܐ ܢܚܬ. ܘܬܪܝ، ܐܝܐ ܐܘ ܠܐ ܩܪܚ ܠܗ، ܠܒܪܝܐ ܩܪܚ ܠܗ. ܘܬܪܝ، ܝܥܢܝ ܛܪܘܒܐ ܝܠܗ، ܠܒܪܝܐ ܩܪܚ ܠܗ. ܠܒܘܫܐ ܕܬܪܝܗܘܢ. ܘܐܡܪ، ܕܐܡܪܚ ܘܐܡܪ، ܠܐ ܐܡܪܚ ܘܐܡܪ. ܘܐܡܪ ܦܛܪܘܣ: ܐܘܗ ܠܡܛܪܐ ܗܢܐ، ܐܢܐ ܠܐ ܪܚܡܢܐ ܠܗ، ܪܚܡܢܐ ܠܗ. ܪܚܡܢܐ ܠܗ. ܪܚܡܢܐ ܠܗ. ܐܦ ܐܝܐ ܐܠܦ. ܚܘܪ ܪܚܡܢܐ ܠܗ. ܐܝܐ ܐܠܦ ܟܬܒܢ ܟܬܝܒܐ ܠܝ ܒܣ ܠܐ ܩܪܚ ܠܗ. ܢܩܠܐ ܝܠܗ، ܠܐ، ܠܐ، ܢܩܠܐ ܝܠܗ. ܩܠ ܡܪܐ ܪܚܡܢܐ ܠܗ. ܪܚܡܢܐ ܠܗ. ܘܦܢܝ ܐܒܘܗܝ ܒܝܪ، ܐܝܐ ܝܠܗ ܩܪܝܐ، ܒܝܪ. ܟܒܪ ܠܐ ܝܕܥ ܐܢܬ. ܐܢܬ، ܚܘܪ، ܐܦ ܐܝܐ. ܐܢܬ. ܐܢܬ. ܐܝܐ ܡܬܢ ܣܪܛܐ ܪܝܫܐ ܕܝܗ، ܝܥܢܝ ܒܟܬܒܢܗ ܒܣ ܠܐ ܩܪܝܢܗ. ܐܢܬ. ܚܘܪ. ܗܘܢ ܟܬܒܬ ܠܗ ܒܣ ܢܩܠܐ ܠܗ ܢܘܢ، ܠܐ، ܒܣ ܡܪܐ ܐܢܬ. ܐܢܬ. ܟܒܪ. ܐܢܬ. ܝܘܬܪܢܐ ܕܡܛܪܐ. ܗܘܝܘ ܕܡܫܩܐ ܠܐܪܥܐ، ܒܬ ܐܡܪܚ ܠܐܪܥܐ، ܠܐ ܐܡܪܚ ܠܐܪܥܐ، ܠܐܪܥܐ. ܕܬܒܥܐ ܙܪܥܐ، ܙܪܥܐ ܓܝܠܐ ܝܠܗ ܡܒܝܘܢܐ، ܙܪܥܐ، ܚܘܪܘܢ، ܙܪܥܐ، ܐܝܐ ܥܐ ܘܐܠܦ ܠܐ ܝܠܗ ܡܒܝܘܢܐ، ܙܪܥܐ، ܗܘ ܡܬܘܬܐ ܠܐ ܚܣܝܡ ܕܟܘܢܫܐ ܚܕ ܠܐ ܡܬܢܐ، ܙܪܥܐ، ܡܒܝܢܚ ܠܗ، ܙܪܥܐ، ܚܘܪ، ܐܠܦ ܠܐ ܝܠܗ ܡܒܝܘܢܐ، ܙܪܥܐ. ܘܢܙܒܬܐ ܘܬܬܠ ܬܘܪܣܝܐ ܠܘܢܝ ܐܢܫܐ. ܥܝܢ ܒܝܪ، ܐܝܐ ܝܠܗ ܩܪܝܐ. ܡܛܪܐ ܣܓܝ ܡܘܬܪܢܘܗܝ، ܚܘܪ، ܣܓܝ، ܝܘܬܪܢܐ، ܡܘܬܪܢܘܗܝ ܣܓܝ. ܡܘܬܪܢܘܗܝ، ܡܘܬܪܢܘܗܝ ܣܓܝ ܡܘܬܪܢܘܗܝ. ܪܒܐ ܝܘܕܐ ܝܘܬܪܢܐ، ܚܘܪ. ܐܝܐ ܐܠܦ ܡܬܚ ܠܗ ܐܘ ܣܪܛܐ ܪܫܐ ܕܝܗ، ܝܥܢܝ ܟܬܒܬ ܠܗ ܒܣ ܩܪܚ ܠܗ. ܡܘܬܪܢܘܗܝ، ܐܝ ܗܝ ܠܐ ܩܪܝ ܠܗ. ܡܘܬܪܢܘܗܝ ܠܘܝܪܝܬܐ، ܠܘܝܪܝܬܐ. ܕܟܘܪܘܢ، ܩܪܝܢܐ ܠܗ ܚܕ ܓܗܐ ܐܚܪܬܐ، ܐܝ ܡܨܘܬ ܠܝ ܓܘ ܕܝܗ، ܘܚܪܝܐ ܡܢܗܪܢܐ. ܕܪܫܐ ܬܫܥܝܐ، ܡܛܪܐ. ܒܚܕ ܡܢ ܝܘܡܝ ܣܬܘܐ، ܐܙܠ ܦܛܪܘܣ ܥܡ ܐܘ ܠܡܣܥܪ ܕܕܐ ܕܟܪܝ ܗܘܐ، ܫܡܝܐ ܦܪܝܣܐ ܗܘܐ ܒܥܢܢ̈ܐ ܘܟܡܬܐ، ܘܡܢܫܠ ܫܪܝ ܡܛܪܐ ܫܦܝܥܐ ܢܚܬ، ܘܐܬܪܝ ܠܒܘܫ̈ܐ ܕܬܪܝܗܘܢ، ܘܐܡܪ ܦܛܪܘܣ: ܐܘܗ ܠܡܛܪܐ ܗܢܐ، ܐܢܐ ܠܐ ܪܚܡܢܐ ܠܗ. ܘܦܢܝ ܐܘ: ܒܝܪ، ܟܘܪ، ܠܐ ܝܕܥ ܐܢܬ ܝܘܬܪܢܐ ܕܡܛܪܐ، ܗܘܝ ܕܡܫܩܐ ܠܐܪܥܐ، ܕܬܘܥܐ ܙܪܥܐ ܘܢܙܒܬܐ، ܘܬܬܠ ܬܘܪܣܝܐ ܠܘܢܝ ܐܢܫܐ. ܐܝܢ ܒܝܪ، ܡܛܪܐ ܣܓܝ ܡܘܬܪܢܘܗܝ ܠܘܝܪܝܬܐ. ܡܛܪܐ، ܟܠܢ ܝܕܥܚ ܠܗ ܡܛܪܐ. ܐܝܡܢ ܝܕܥܝܐ ܡܛܪܐ؟ ܣܬܘܐ ܝܕܥܝܐ. ܝܕܥܝܐ ܒܨܘܪܬܐ ܓܘ ܬܫܪܝܬܐ، ܘܒܨܘܪܬܐ ܝܕܥܝܐ ܓܘ ܪܒܝܥܐ. ܒܣ ܒܣܬܘܐ، ܐܝܡܢ ܒܘܫ ܝܕܥܝܐ؟ ܒܣܬܘܐ ܒܘܫ ܝܕܥܝܐ. ܒܣܬܘܐ ܒܘܫ ܝܕܥܝܐ ܡܛܪܐ. ܒܚܕ ܡܢ ܝܘܡܝ ܣܬܘܐ، ܐܡܪܐ ܒܚܕ ܡܢ ܝܘܡܢ̈ܐ ܣܬܘܐ، ܠܐ ܐܡܪܐ ܦܠܢ ܝܘܡܐ، ܐܡܪܐ ܒܚܕ ܡܢ ܝܘܡܝ ܣܬܘܐ. ܐܙܠ ܦܛܪܘܣ ܥܡ ܐܘ، ܙܠܗ ܦܛܪܘܣ ܡܢ ܕܒܒܗ. ܠܐܝܟܐ ܙܠܗ ܦܛܪܘܣ ܡܢ ܕܒܒܗ ܕܝܗ ܒܝܕܥܚ ܠܗ. ܠܡܣܥܪ ܕܕܐ ܕܟܪܝ ܗܘܐ. ܒܬܦܩܐ ܐܘ ܡܨܘܚܐ ܡܢ ܕܡܡܐ ܕܝܗ ܕܝܗܘܐ ܡܪܝܥܐ. ܕܕܐ ܝܥܢܝ ܡܡܐ ܕܝܗܘܐ ܡܪܝܥܐ، ܥܡܐ، ܡܡܐ ܕܝܗܘܐ ܡܪܝܥܐ. ܫܡܝܐ ܦܪܝܣܐ ܗܘܐ ܒܥܢܢ̈ܐ ܘܟܡܬܐ، ܫܡܝܐ ܦܪܝܣܐ ܗܘܐ ܡܠܝܬܐ ܚܝܦܘܬܐ ܟܘܡܬܐ، ܚܝܦܘܬܐ. ܐܝ ܒܝܢ ܕܝܘܪܚ ܠܗ ܓܘ ܚܡܡ، ܕܝܗܘܐ ܣܬܘܐ، ܕܡܪܦܚ ܡܝ̈ܐ ܚܝܡ̈ܐ، ܕܦܝܫܐ ܟܠܗ ܗܘܐ، ܐܝ ܡܚܕܝܐ ܐܡܪܝ ܠܗ ܚܝܦܘܬܐ. ܐܝ ܡܚܕܝܐ ܐܡܪܝ ܠܗ ܚܝܦܘܬܐ. ܚܝܪܚ ܫܡܝܐ ܙܐ ܐܝܡܢ ܕܐܬܝܐ ܡܛܪܐ، ܘمثلا ܟܠܝܐ ܡܛܪܐ، ܦܐܣܐ ܚܝܦܘܬܐ ܪܒܐ ܘܚܕ ܓܪܐ ܬܕܝܠܗ ܡܛܪܐ ܚܝܠܢܬܐ. ܘܟܡܬܐ، ܒܥܢܢ̈ܐ ܘܟܡܬܐ، ܝܥܢܝ ܚܝܦܘܬܐ، ܐܝ ܥܢܢ̈ܐ، ܝܥܢܝ ܐܡܪܝ ܠܗ ܚܝܦܘܬܐ. ܘܟܡܬܐ ܟܘܡܬܐ. ܘܡܢܫܠ ܫܪܝ ܡܛܪܐ ܫܦܝܥܐ ܢܚܬ، ܡܢܫܠ ܗܪ ܒܗܝ ܥܕܢܐ، ܡܢܫܠ ܗܪ ܒܗܝ ܥܕܢܐ ܡܫܘܪܐ ܠܗ ܡܛܪܐ ܚܝܠܢܬܐ ܒܝܕܥܝܐ، ܡܛܪܐ ܚܝܠܢܬܐ ܒܝܕܥܝܐ. ܘܐܬܪܝ ܠܒܘܫ̈ܐ ܕܬܪܝܗܘܢ، ܘܬܪܝ ܠܗ ܓܠܐ ܕܬܪܢܝ. ܗܘܠܗ ܫܩܝܠ شمسية ܙܐ، ܗܘܠܗ ܫܩܝܠ شمسية ܐܘ ܒܒܐ ܕܝܗ، ܒܣ ܬܪܝ ܠܗ ܓܠܝ، ܛܡܡܐ ܬܐ ܚܝܠܢܬܐ ܬܪܝ ܠܗ ܓܠܝ. ܘܐܡܪ ܦܛܪܘܣ، ܐܡܪ ܦܛܪܘܣ ܬܐ ܒܒܐ ܕܝܗ: ܐܘܗ ܠܡܛܪܐ ܗܢܐ، ܐܘܗ ܠܐܝܐ ܡܛܪܐ، ܐܘܗ ܩܐ ܕܐܝܐ ܡܛܪܐ، ܐܢܐ ܠܐ ܪܚܡܢܐ ܠܗ، ܐܢܐ ܠܐ ܒܥܝܢ ܡܛܪܐ. ܘܦܢܝ ܐܘ ܩܡ ܓܘܒ ܠܒܒܗ: ܒܝܪ، ܒܪܘܢܝ، ܟܒܪ، ܟܦܪܘܟ ܐܬܝ، ܠܐ ܒܪܝ ܐܡܪܬ ܐܢܐ ܠܐ ܒܥܝܢ ܡܛܪܐ. ܠܐ ܝܕܥ ܐܢܬ ܝܘܬܪܢܐ ܕܡܛܪܐ. ܐܡܪ ܐܬܝ ܠܐ ܝܕܥܬ ܟܡܐ ܝܠܗ ܝܘܬܪܢܐ ܕܡܛܪܐ، ܟܡܐ فائدة ܝܗܒܚ ܠܗ ܡܢ ܕܡܛܪܐ، ܐܢ ܝܕܥܬ ܗܘܐ ܠܐ ܬܐܡܪܬ ܗܘܐ. ܗܘܝ ܕܡܫܩܐ ܠܐܪܥܐ، ܐܘ ܡܫܬܐ ܐܪܥܐ، ܐܘ ܡܫܬܐ ܠܗ ܐܪܥܐ. ܕܬܘܥܐ ܙܪܥܐ، ܕܬܘܥܐ ܙܪܥܐ، ܕܒܪܝ ܙܪܥܐ، ܙܪܥܝܬܐ، ܙܪܘܥܬܐ، ܕܒܪܝ ܙܪܘܥܬܐ، ܕܬܘܥܐ ܙܪܥܐ، ܕܒܪܝ ܙܪܥܐ. ܘܢܙܒܬܐ، ܘܚܩܠܬܐ، نباتات، نباتات، ܚܨܐ ܡܐ نباتات ܐܝܬ ܒܗܝ ܡܛܪܐ ܒܪܝ. ܘܬܬܠ ܬܘܪܣܝܐ ܠܘܢܝ ܐܢܫܐ، ܘܝܗܒܝ ܐܢܐ ܬܘܥܐ، ܐܢܐ، ܝܥܢܝ ܐܢܐ ܙܪܥܐ ܘܚܩܠܬܐ، ܝܗܒܝ ܬܘܬܝܐ، ܝܥܢܝ ܬܘܪܣܝܐ ܡܐܟܘܠܬܐ ܠܒܢܝ̈ܢܫܐ، ܝܗܒܝ ܬܘܬܝܐ، ܝܥܢܝ ܬܬܠ ܦܚܠܬܐ ܬܘܪܣܝܐ، ܝܥܢܝ ܐܝܟܠܐ ܠܒܢܝ̈ܢܫܐ. ܐܝܢ ܒܝܪ، ܗܐ ܒܪܘܢܝ. ܡܛܪܐ ܣܓܝ ܡܘܬܪܢܐ ܠܒܪܝܬܐ، ܡܛܪܐ ܪܒܐ ܝܥܒܕܐ ܝܘܬܪܢܐ ܠمخلوقات، ܠܐܢ ܒܪܝܬܐ ܪܒܐ ܝܘܬܪܢܐ ܝܥܒܕܐ ܐܠܗ. ܠܐ ܒܪܝܐ ܐܡܪܚ ܐܢܝ ܠܐ ܒܥܝܚ ܠܗ ܡܛܪܐ، ܒܥܝܚ ܠܗ، ܪܒܐ ܝܘܬܪܢܐ ܐܝܬܠܗ. ܕܐܙܠܢ ܕܘܪܫܐ ܕܝܗ ܦܪܬ 44. ܦܪܬ ܟܡܐ ܝܠܗ ܕܘܪܫܐ ܕܝܗ؟ ܦܪܬ 44. ܐܢܐ ܡܫܝܢ ܩܕ ܗܘܐ ܠܢ ܕܘܟܐ، ܡܛܘܪܣ ܠܗ. ܐܦܝܐ، ܒܣ ܗܘ ܡܢܕܝ ܕܝܠܗ ܐܡܝܪܐ ܠܢ ܗܘ ܒܟܬܒܚ ܠܗ. ܐܟܘܠ ܡܪܐ، ܐܠܦ ܕܘܪܫܐ. ܕܘܪܫܐ، ܐܠܦ. ܐܠܦ. ܚܨܐ ܡܪܐ ܐܡܪ ܠܢ ܐܠܦ، ܡܪܐ ܛܠܒܐ ܡܢܢ ܐܠܦ، ܐܠܦ. 100 ܬܢܚ̈ܐ ܕܡܛܪܐ. 100 ܬܢܚ̈ܐ ܕܡܛܪܐ. ܐܝܡܢ ܠܐ ܐܬܝܐ ܡܛܪܐ؟ ܡܛܪܐ ܐܝܡܢ ܠܐ ܐܬܝܐ؟ ܐܟܘܠ ܡܪܐ ܡܛܪܐ ܢܚܬ. ܒܩܝܛܐ ܐܬܝܐ، ܐܢ ܒܪܒܝܥܐ ܐܬܝܐ، ܐܢ ܒܣܬܘܐ ܐܬܝܐ، ܐܢ ܬܫܪܝܬܐ ܐܬܝܐ. ܐܢܐ ܐܪܒܥܐ ܐܩܡ̈ܐ ܐܝܬܠܢ، ܐܪܒܥܐ ܐܩܡ̈ܐ ܐܝܬܠܢ ܓܘ ܫܢܬܐ. ܐܝܬܠܢ ܐܟܐ ܣܬܘܐ ܡܫܪܝܐ، ܣܬܘܐ، ܪܒܝܥܐ ܘܩܝܛܐ ܘܬܫܪܝܬܐ، ܐܢܐ ܠܐ ܝܠܗ ܗܕܟ ܟܬܝܒܐ. ܡܛܪܐ ܢܚܬ، ܐܝܢܝ ܒܢܐ، ܒܩܝܛܐ ܚܙܚ ܠܗ ܡܛܪܐ، ܐܢ ܒܪܒܝܥܐ، ܐܢ ܒܣܬܘܐ، ܐܢ ܬܫܪܝܬܐ، ܐܝܢܝ ܡܢ ܕܐܢܐ ܐܪܒܥܐ. ܐܟܐ ܐܝܬܠܢ ܝܠܗ ܟܬܝܒܐ ܠܢ ܒܩܝܛܐ، ܒܩܝܛܐ، ܐܟܐ ܝܠܗ ܟܬܝܒܐ ܠܢ، ܒܬܪ ܩܝܛܐ ܐܟܐ ܡܐ ܝܠܗ ܟܬܝܒܐ، ܕܐܟܝ ܝܠܗ ܟܬܝܒܐ ܚܕ ܟܬܒܢ. ܒܪܒܝܥܐ، ܒܪܒܝܥܐ، ܐܟܐ ܝܠܗ ܟܬܝܒܐ ܠܢ ܒܣܬܘܐ، ܒܣܬܘܐ، ܐܟܐ ܗܘܠܗ ܝܠܗ ܬܫܪܝܬܐ. ܬܫܪܝܬܐ. ܩܝܛܐ ܝܥܢܝ ܒܩܝܛܐ، ܠܐ، ܠܐ ܒܩܝܛܐ ܐܬܝܐ. ܒܪܒܝܥܐ ܝܥܢܝ ܒܗܪ. ܐܝܡܢ ܕܐܙܠܚ ܠܣܦܪܐ ܕܡܕܪܫܝܬܐ، ܕܝܗܘܐ ܒܗܪ ܓܠܐ ܡܩܝܘܐ، ܟܠ ܐܢܫ̈ܐ ܕܦܠܛܝ ܣܦܪܐ ܠܚܙܘܩܝܐ. ܒܣܬܘܐ، ܐܝܡܢ ܐܬܝܐ؟ ܒܣܬܘܐ، ܣܬܘܐ ܐܬܝܐ ܡܛܪܐ، ܕܪܚ ܠܗ ܓܘ ܚܕܪܘܢܐ ܒܣܬܘܐ. ܬܫܪܝܬܐ ܒܬܫܪܝ، ܐܝܡܢ ܕܡܫܪܝ ܡܕܪܫܝܬܐ، ܐܝܡܢ ܗܠ ܬܫܪܝܬܐ. ܗܝܓܗ ܐܝܡܢ ܐܬܝܐ ܡܛܪܐ؟ ܡܛܪܐ ܒܣܬܘܐ ܐܬܝܐ، ܒܕܪܚ ܠܗ ܣܬܘܐ ܓܘ ܚܕܪܘܢܐ. ܐܝܡܢ ܐܬܝܐ ܡܛܪܐ؟ ܒܣܬܘܐ. ܒܝܬ، ܒܝܬ، ܗܘܠ ܡܪܐ ܠܐܝܟܐ، ܒܝܬ. ܠܐܝܟܐ ܐܙܠ ܗܘܐ ܦܛܪܘܣ؟ ܠܐܝܟܐ ܝܗܘܐ ܒܐܙܠܐ ܦܛܪܘܣ؟ ܦܛܪܘܣ ܐܙܠ ܗܘܐ ܠܡܣܥܪ ܒܬܦܩܐ ܒܡܢܝ؟ ܦܛܪܘܣ ܒܡܢܝ ܝܗܘܐ ܒܬܦܩܐ؟ ܒܕܐܕܗ ܡܡܐ. ܕܐܕܗ ܡܡܐ ܕܝܬܐ ܡܪܝܬܐ ܝܗܘܐ ܓܘ ܒܝܬ ܟܪܝܟܐ، ܚܫܐ ܡܨܘܚܐ، ܐܘ ܓܘ ܒܝܬܐ ܚܙܐ ܐܝܟܐ ܝܗܘܐ، ܚܫܐ ܡܨܘܚܐ ܡܡܐ ܕܝܗ، ܕܐܕܗ ܡܡܐ. ܓܡܠ. ܓܡܠ. ܘܬܬܠܐ ܝܥܢܝ. ܐܟܠ ܡܥܢܐ. ܐܪܐ ܡܛܪܐ ܐܝܬ ܡܘܬܪܢܐ؟ ܐܪܐ ܗܠ ܡܛܪܐ ܝܥܒܕܐ ܠܢ فائدة، ܝܥܒܕܐ ܠܢ ܝܘܬܪܢܐ؟ ܐܝܢ ܡܛܪܐ. ܐܝܢ ܡܛܪܐ ܡܘܬܪܢܐ. ܐܝܢ ܡܛܪܐ. ܗܪ ܟܬܒܢ ܐܟܐ، ܡܐ ܟܬܒܢ ܐܝܢ ܡܛܪܐ. ܣܓܝ ܪܘܒܐ. ܐܝܢ ܡܛܪܐ ܣܓܝ ܡܘܬܪ ܠܢ. ܝܥܒܕܐ ܠܢ فائدة، ܡܘܬܪ ܠܢ. ܐܝܢ ܡܛܪܐ ܣܓܝ ܡܘܬܪ ܠܢ. ܪܒܐ ܝܥܒܕܐ ܠܢ ܝܘܬܪܢܐ ܡܛܪܐ. ܐܝܢ ܡܛܪܐ ܣܓܝ ܡܘܬܪ ܠܢ. ܕܠܬ. ܕܠܬ. ܐܝܐ ܠܐ ܝܠܗ، ܐܢܐ ܝܠܗ ܡܪܐ ܛܠܝܚ ܟܬܘܒ ܓܘ ܒܝܬܐ. ܟܬܘܒ ܟܘܪܣܐ، ܟܘܪܣܐ ܕܝܘܟ، ܣܦܪܘܢܐ ܕܝܘܟ. ܡܫܩܐ ܡܛܪܐ ܠܐܪܥܐ ܕܬܘܥܐ ܙܪܥܐ ܘܢܨܒܬܐ. ܐܦ ܐܝ ܬܪܝ ܓܗ̈ܐ ܟܬܒܬܐ. ܡܫܩܐ ܐܝ ܡܫܬܐ ܡܛܪܐ، ܩܡܝ ܡܫܬܐ ܡܛܪܐ ܠܐܪܥܐ. ܕܬܘܥܐ ܬܝܒܪܝ ܙܪܥܐ، ܙܪܥܝܬܐ ܘܢܨܒܬܐ ܐܝܠܢܢ̈ܐ. ܡܫܩܐ ܡܛܪܐ ܠܐܪܥܐ ܕܡܫܬܝ ܙܪܥܐ ܘܐܝܠܢܢ̈ܐ. ܬܪܝ ܓܗ̈ܐ ܡܫܩܐ ܡܛܪܐ ܠܐܪܥܐ ܕܬܘܥܐ ܙܪܥܐ ܘܢܨܒܬܐ. ܡܫܩܐ ܡܛܪܐ ܠܐܪܥܐ ܕܬܘܥܐ ܙܪܥܐ ܘܢܨܒܬܐ. ܐܡ ܡܛܪܐ ܦܪܝܩܐ ܠܢ. ܐܡ ܡܛܪܐ ܦܪܝܩܐ ܠܢ. ܕܐܙܠ ܐܝܬܠܗ ܩܪܝܐ. ܐܝܐ ܡܛܪܐ ܐܝܬܠܗ ܩܪܝܐ. ܩܪܝܢ ܐܝ ܡܛܪܐ ܐܝܬܠܗ ܩܪܝܐ. ܐܟܠ ܡܪܐ. ܨܝܪܐ، ܨܪ، ܨܘܪܬܐ ܫܦܝܪܬܐ ܘܝܗܒܐ ܠܪ̈ܚܡܐ. ܨܝܪܐ مصور، ܨܪ ܓܪܫ ܠܗ، ܨܘܪܬܐ ܫܟܠܐ، ܫܦܝܪܬܐ ܫܛܪܢܬܐ، ܘܝܗܒܐ ܠܪ̈ܚܡܐ، ܩܡ ܝܗܒܠ ܠܗ ܩܐ ܚܒܪܗ. ܨܝܪܐ، ܨܪ، ܨܘܪܬܐ ܫܦܝܪܬܐ ܘܝܗܒܐ ܠܪ̈ܚܡܐ. ܘܕܚܘܬܐ ܕܝܗ، ܩܪܕܚܐ، ܥܒܕ ܣܟܬܐ ܕܒܗܕܢܐ ܡܢ ܦܪܙܐ. ܩܪܕܚܐ يعني حداد، ܡܛܪܣ ܣܟܬܐ، ܣܟܬܐ يعني سكاكة، ܕܦܕܢܐ، ܐܢܐ ܕܙܪܥܐ ܕܙܪܥܝ، ܡܢ ܦܪܙܐ، ܡܢ ܡܐ ܡܛܪܣܝ؟ ܡܢ ܦܪܙܐ. ܐܦ ܐܝܐ ܦܪܩ ܠܗ. ܕܐܙܠܚ ܕܪܫܐ ܕܡܒܬܪ ܡܢܗ ܕܝܗ. ܩܪܝܢ ܠܘܟܘܢ ܗܠ ܓܕ ܡܚܙܝ ܓܘ ܚܪܝ ܒܣܐ. ܐܝܬܠܢ ܕܪܫܐ ܕܡܒܬܪ ܡܢܗ ܕܝܗ ܕܪܫܐ ܥܨܝܪܝܐ، ܕܝܗ ܐܝ ܡܫܝܢܐ ܘܟܬܒܢ ܕܪܫܐ ܥܨܝܪܝܐ. ܐܝ ܡܫܝܢܐ ܡܛܪܐ، ܦܪܩ ܠܢ ܡܢ ܡܛܪܐ، ܥܒܝܕ ܠܢ ܡܛܪܐ ܡܠܐ ܘܡܠܐ ܝܬܪܢ ܡܛܪܐ ܘܐܝܡܢ ܕܝܬܝܐ ܡܛܪܐ ܘܟܠܗ ܩܡ ܝܕܥܚ ܠܗ. ܡܬܠܢ ܒܢܝ̈ ܒܝܬܐ، يعني ܐܢܫ̈ܐ ܕܒܝܬܐ. ܒܢܝ̈ ܒܝܬܐ. ܒܝܬܐ، يعني ܐܢܫ̈ܐ ܕܒܝܬܐ، ܒܢܝ̈ ܒܝܬܐ. ܦܪܬ ܟܡܐ ܝܠܗ؟ 48، ܦܪܬ 48. ܕܪܫܐ ܥܨܝܪܝܐ، ܦܪܬ 48. ܥܝܢܝܟܘܢ ܠܟܬܒܐ ܘܐܝܕܝܟܘܢ ܒܪܫ ܚܒܪܐ. ܒܢܝ̈ ܒܝܬܐ. ܐܡܪ ܝܘܚܢܢ. ܒܢܝ̈ ܒܝܬܢ. ܫܒܥ ܢܘܫܢ ܐܢܝܢ. ܢܘܫܢ ܐܢܝܢ. ܐܝ ܦܐ ܚܕ ܩܫܬܐ ܝܠܗ ܚܘܬܗ ܕܝܗ ܒܩܪܝܐ ܒܝ. ܢܘܫܢ ܐܢܝܢ. ܐܒܐ ܘܐܡܐ ܘܐܡܐ ܘܬܪܝܢ ܐܚ̈ܐ ܘܬܠܬ ܐܚܘ̈ܬܐ. ܐܘ، ܐܝܐ ܐܝ ܠܐ ܩܪܚ ܠܗ. ܐܘ، ܐܝܬܘ، ܐܟܪܐ، ܙܪܥ ܚܛ̈ܐ ܘܣܥܪ̈ܐ ܒܚܩܠܢ. ܐܝܡ، ܐܝܐ ܐܝ ܠܐ ܩܪܝܐ، ܐܝܡ. ܩܝܡܐ ܥܠ ܗܠܝܢ ܕܒܝܬܐ. ܘܡܛܘܝܐ ܠܢ، ܘܡܛܘܝܐ ܠܢ، ܟܠܗ ܚܝܠܐ، ܘܡܛܘܝܐ ܠܢ ܡܐܟܠܐ ܘܠܒܘܫܐ ܘܝܣܦܐ ܕܟܐ ܕܝܠ، ܐܝ ܐܝ ܠܐ ܩܪܝܐ، ܕܝܠ ܙܥܘܪܐ. ܐܚܘܬ، ܐܦ ܐܝ ܐܝ ܠܐ ܩܪܝܐ، ܐܚܘܬ. ܝܠܦܢ ܒܡܕܪܫܬܐ، ܟܠ ܚܕ ܒܣܕܪܐ ܕܝܠܗ، ܟܠ ܚܕ ܒܣܕܪܐ ܕܝܠܗ. ܐܟ، ܐܝ ܐܝ ܠܐ ܩܪܝܐ، ܐܟ ܙܥܘܪܐ، ܥܕܟܠ، ܒܒܐ ܐܝܬܘ، ܒܒܐ ܐܝܬܘ. ܚܘܪܝ ܕܟܬܒܢܗ. ܐܝܬܝ، ܐܟܐ ܐܝܬܝ، ܐܝܬܝ. ܗܐ، ܐܝܬܘ ܝܠܗ، ܠܐ ܝܠܗ ܐܝܬܝ، ܐܝܬܘ. ܚܠܛܐ ܝܠܗ ܟܬܝܒ ܠܗ، ܐܢܝ ܚܠܛܐ ܝܠܗ ܟܬܝܒ ܠܗ. ܗܕܟܐ ܝܠܗ، ܘܕܘܙ ܐܝܐ ܝܠܗ، ܐܝܬܘ. ܐܝܬܘ ܚܠܒܐ ܝܢܩ، ܐܢܐ ܐܝܬܝ ܝܠܘܦܐ ܒܣܕܪܐ ܬܪܝܢܐ. ܒܢܝ̈ ܒܝܬܢ ܐܝܬܝܗܘܢ ܒܚܘܒܐ ܘܒܝܘܬܐ ܥܡ ܚܕܕܐ. ܚܕ ܓܗܐ ܐܚܪܬܐ ܒܩܪܝܢ ܠܘܟܘܢ، ܟܠܐ ܠܝ ܓܘ ܕܝܗ. ܒܢܝ̈ ܒܝܬܐ. ܐܡܪ ܝܘܚܢܢ. ܒܢܝ̈ ܒܝܬܢ ܫܒܥ ܢܘܫܢ ܐܢܝܢ. ܐܒܐ ܘܐܡܐ ܘܬܪܝܢ ܐܚ̈ܐ ܘܬܠܬ ܐܚܘ̈ܬܐ. ܐܘ ܐܝܬܘ ܐܟܪܐ، ܙܪܥ ܚܛ̈ܐ ܘܣܥܪ̈ܐ ܒܚܩܠܢ. ܐܝܡ ܩܝܡܐ ܥܠ ܗܠܝܢ ܕܒܝܬܐ. ܘܡܛܝܒܐ ܠܢ ܡܐܟܠܐ ܘܠܒܘܫܐ، ܘܝܣܦܐ ܕܟܐ ܕܝܠ ܙܥܘܪܐ. ܐܚܘܬ ܝܠܦܢ ܒܡܕܪܫܬܐ ܟܠ ܚܕܐ، ܟܠ ܚܕܐ ܒܣܕܪܐ ܕܝܠܗ. ܐܟ ܙܥܘܪܐ، ܥܕܟܠ ܒܒܐ ܐܝܬܘ، ܚܠܒܐ ܝܢܩ، ܐܢܐ ܐܝܬܝ ܝܠܘܦܐ ܒܣܕܪܐ ܬܪܝܢܐ. ܒܢܝ̈ ܒܝܬܢ ܐܝܬܝ ܗܘܢ ܒܚܘܒܐ ܘܒܝܘܬܐ ܥܡ ܚܕܕܐ. ܒܢܝ̈ ܒܝܬܐ ܝܥܢܝ ܐܢܫ̈ܐ ܕܒܝܬܐ. ܡܢ ܡܢܝ ܝܗܘܘ ܐܢܫ̈ܐ ܕܒܝܬܐ؟ ܡܢ ܒܒܐ ܘܝܡܗ ܘܐܚܘܢܘ̈ܬܐ ܘܚܬܘ̈ܬܐ. ܚܕܟܡܐ ܣܒܐ ܘܣܒܬܐ ܙܐ ܝܗܘܘ ܡܢܗ، ܚܕܟܡܐ ܡܡܐ ܙܐ ܝܗܘܐ ܡܢܗ، ܥܡܬܐ ܝܗܘܐ ܡܢܗ، ܚܙܚ حسب ܐܢܫ̈ܐ ܕܒܝܬܐ ܕܐܟܝ ܝܠܗ. ܐܢܫ̈ܐ ܕܒܝܬܐ، ܒܢܝ̈ ܒܝܬܐ. ܐܡܪ ܝܘܚܢܢ، ܐܡܪܗ ܝܘܚܢܢ، ܚܕ ܝܠܘܦܐ ܡܚܘܕܝܟܘܢ ܝܘܚܢܢ ܐܡܪܗ: ܒܢܝ̈ ܒܝܬܢ ܫܒܥܐ ܢܦܫ̈ܐ ܝܢܐ. ܐܢܫ̈ܐ ܕܒܝܬܢ ܫܒܥܐ ܓܢܬ̈ܐ ܝܠܗ. ܐܢܫ̈ܐ ܕܒܝܬܢ ܟܡܐ ܓܢܬ̈ܐ ܝܠܗ؟ ܫܒܥܐ ܓܢܬ̈ܐ. ܐܒܐ ܘܐܡܐ، ܒܒܐ ܘܝܡܐ ܐܢܐ ܬܪܝ، ܘܬܪܝܢ ܐܚ̈ܐ ܐܢܐ ܐܪܒܥܐ، ܘܬܠܬ ܐܚܘ̈ܬܐ ܦܝܫܝ ܐܢܐ ܫܒܥܐ، ܘܬܠܬ ܐܚܘ̈ܬܐ. ܗܘ ܐܝܬ ܗܘܐ ܐܟܪܐ، ܒܒܝ ܝܠܗ فلاح، ܡܢܝ ܝܗܘܐ فلاح ܐܟܪܐ؟ ܙܪܥ ܚܛ̈ܐ ܘܣܥܪ̈ܐ، ܙܪܥ ܚܛ̈ܐ ܘܣܥܪ̈ܐ. ܒܚܩܠܢ ܓܘ ܚܩܠܐ ܕܝܢܝ. ܐܝܡ ܩܝܡܐ ܥܠ ܗܠܢ ܕܒܝܬܐ، ܝܡܝ ܙܐ ܩܝܡܐ ܥܠ ܦܘܠܚܢܐ ܕܒܝܬܐ، ܐܝ ܩܝܡܐ ܥܠ ܦܘܠܚܢܐ ܕܒܝܬܐ. ܘܡܛܝܒܐ ܠܢ ܡܐܟܠܐ، ܐܝܡ ܡܣܙܓܪܐ ܐܠܢ ܐܝܟܠܐ، ܐܝܡ ܗܕܪܐ ܠܢ ܐܝܟܠܐ، ܡܣܙܓܪܐ ܐܠܢ ܐܝܟܠܐ. ܘܠܒܘܫ̈ܐ ܘܓܠ̈ܐ، ܕܐܟܝ ܡܣܙܓܪܐ ܠܗ ܐܠܢܝ؟ ܐܝ ܡܣܝܐ ܠܗ، ܘܡܚܝܐ ܠܗ ܐܘܬܝ، ܘܡܬܐ ܠܗ ܬܡܐ ܡܣܙܓܪܐ ܘܠܒܘܫ̈ܐ. ܘܝܣܦܐ ܕܐܟܐ ܕܝܠܗ ܙܥܘܪܐ، ܘܕܪܝܐ ܒܠܐ ܥܠ ܐܚܘܢܝ ܕܝܠܗ ܙܥܘܪܐ، ܘܐܚܘܢܝ ܙܥܘܪܐ. ܥܕܟܐ ܠܒܒܐ ܐܝܬ ܗܘܐ، ܒܐܡܪܐ ܗܠ ܐܕܝܐ ܝܠܐ ܙܥܘܪܐ ܝܠܗ، ܒܒܐ طفل ܝܠܗ، ܒܒܐ ܝܥܢܝ طفل ܝܠܗ، ܗܠ ܐܕܝܐ ܝܠܐ ܙܥܘܪܐ، ܪܒܐ ܙܥܘܪܐ طفل ܝܠܗ. ܚܠܒܐ ܝܢܩ ܝܫܬܐ ܚܠܒܐ، ܚܠܒܐ ܝܫܬܐ. ܐܢܐ ܐܝܬܝ ܝܠܘܦܐ ܣܕܪܐ ܬܪܝܢܐ، ܘܐܢܐ ܝܘܢ ܝܠܘܦܐ ܓܘ ܣܕܪܐ ܬܪܝܢܐ. ܐܢܐ ܝܘܢ ܝܠܘܦܐ ܓܘ ܣܕܪܐ ܬܪܝܢܐ. ܡܚܘܕܝܟܘܢ ܕܝܬܘܢ ܓܘ ܣܕܪܐ ܬܪܝܢܐ، ܐܦ ܗܘ ܝܘܚܢܢ ܗܘܐ ܣܕܪܐ ܬܪܝܢܐ. ܒܢܝ̈ ܒܝܬܢ، ܐܢܫ̈ܐ ܕܒܝܬܢ، ܐܝܬܝ ܗܘܢ ܝܠܗ ܒܚܘܒܐ، ܚܘܒܢ̈ܐ ܝܠܗ ܟܠܝܗܝ. ܐܘ ܝܘܬܐ ܝܥܒܕܝ اتفاق ܡܢ ܕܚܕܕܐ، ܥܡ ܚܕܕܐ، ܝܥܢܝ ܡܢ ܕܚܕܕܐ. ܐܝܐ ܝܠܗ، ܐܝܬܠܢ ܕܘܪܫܐ ܕܝܗ، ܦܪܬ 50، ܗܪ ܗܕܟܐ ܒܬ ܐܡܪܢ ܠܘܟܘܢ. ܟܡܐ ܐܚܘ̈ܬܐ ܐܝܬܠܟܝ؟ ܟܡܐ ܚܬܘ̈ܬܐ ܐܝܬܠܘܟܘܢ؟ ܐܝܬܠܝ. ܟܠ ܚܕ ܟܡܐ ܐܝܬܠܗ ܗܕܟ ܟܬܒܘ. ܟܡܐ ܐܚܘ̈ܬܐ ܐܝܬܠܘܟܘܢ؟ ܒܬ ܐܡܪܬ ܠܗ ܚܕ، ܒܬ ܐܡܪܬ ܠܗ ܬܪܝ، ܐܝܬܠܗ ܬܠܬܐ، ܚܙܚ ܟܠ ܚܕ ܟܡܐ ܐܝܬܠܗ. ܐܝܬܠܝ ܚܕ ܐܚܐ ܘܬܪܝܢ ܚܬܘ̈ܬܐ، ܚܙܚ ܘܬܠܬ ܐܚܘ̈ܬܐ، ܚܙܚ ܟܡܐ. ܡܢܐ ܦܠܚ ܐܘܟ؟ ܐܝܐ ܠܐ ܒܬ ܐܡܪܚ ܠܗ. ܡܢܐ ܦܠܚ ܐܘ؟ ܐܘ ܐܝܬ ܗܘܐ ܐܟܪܐ. ܒܒܝ ܝܠܗ ܐܟܪܐ، ܝܠܗ فلاح. ܐܘ ܐܝܬ ܗܘܐ ܐܟܪܐ. ܡܐܝ ܙܪܥ؟ ܙܪܥ ܚܛ̈ܐ ܘܣܥܪ̈ܐ، ܙܪܥ ܚܛ̈ܐ ܘܣܥܪ̈ܐ. ܡܢܐ ܥܒܕ ܐܢܬ؟ ܐܢܬ ܡܐܝ ܥܒܕܬ؟ ܐܢܐ ܐܝܬܝ ܝܠܘܦܐ ܒܣܕܪܐ ܬܪܝܢܐ، ܘܐܢܐ ܝܘܢ ܝܠܘܦܐ ܓܘ ܣܕܪܐ ܬܪܝܢܐ. ܐܟ ܡܪ ܟܬܘܒ ܚܘܪܣܟ، ܐܝܡ ܩܝܡܐ ܥܠ ܗܠܢ ܕܒܝܬܐ ܘܡܛܘܝܐ ܠܢ ܡܐܟܠܐ ܘܠܒܘܫ̈ܐ. ܬܪܝ ܓܗ̈ܐ ܒܟܬܒܚ ܠܗ، ܐܝܡ ܩܝܡܐ ܥܠ ܗܠܢ ܕܒܝܬܐ ܘܡܛܝܒܐ ܠܢ ܡܐܟܠܐ ܘܠܒܘܫ̈ܐ. ܐܝܐ ܒܩܪܚ ܠܗ ܘܟܬܒܚ ܠܗ ܓܘ ܒܝܬܐ، ܐܝܐ ܝܠܗ ܦܪܩ ܠܗ ܟܘܪܣܐ، ܦܚܠܬܐ ܟܘܪܣܐ ܩܕܡܝܐ ܦܪܩ ܠܗ، ܦܪܩ ܠܢ ܡܢܗ ܕܝܗ، ܐܚܪܝܐ ܚܙܚ ܐܝܡܢ ܒܫܩܠܚ ܠܗ ܟܘܪܣܐ ܬܪܝܢܐ. ܐܦ ܗܘ ܕܪܫܐ، ܕܐܟܝ ܕܐܡܪܝ ܛܠܚ ܕܘܪܫܐ ܠܐ ܩܡ ܟܬܒܢܗ، ܟܡܐ ܐܚܘ̈ܬܐ ܐܝܬܠܟܝ؟ ܐܢܬ ܒܬ ܐܡܪܬ ܦܚ ܐܚܘ̈ܬܐ ܐܝܬܠܗ ܐܚܘܢܘ̈ܬܐ. ܡܢܐ ܦܠܚ ܒܒܘܟ؟ ܟܠ ܚܕ ܒܒܐ ܕܝܗ ܡܐܝ ܦܠܚ. ܡܢܐ، ܐܟܐ ܡܐܝ ܙܪܥ ܒܒܘܟ؟ ܗܕܟܐ ܙܪܥ. ܡܢܐ ܥܒܕ ܐܢܬ؟ ܐܢܬ ܡܐܝ ܥܒܕܬ؟ ܐܚܢܝ ܟܠܢܝ ܐܢܐ ܐܝܬܝ ܝܠܘܦܐ، ܝܥܢܝ ܝܠܘܦܐ ܒܣܕܪܐ ܬܪܝܢܐ. ܘܦܪܩ ܠܢ إن شاء الله ܟܠ ܐܚܘ̈ܬܘ ܡܢܬܐ ܘܢܨܝܚܐ.